级用的。啊！哎呦！啊！你要飘一带走的。飘一带走都没有的，阿没满地多嘛不？最快的，最快的，最快的。我的妈！哎呦！这边的哟，那边的哟。好。走不？偷钱的，这偷钱的。我那个大爷没几撇多一个大爷，你家就能扣下嘛？哎哎哎哎！我烦恼完了。哎，快点啊大爷！哎，哦。打得好！我爆皮，扣我马头！嘿嘿，嗯，这是没被你先扣我马！嗯，打他！叫我别比 ，nice！ 狗那玩意狗的嘛，天天喊一点。啊！大家就哦，不累的了。哟，我没到。哦，差不差你啊？我弄的，差了差你。米亚也，我弄的米亚也搞一遍。要个表端，怎么差你的 app 来干哦？那是也空心呀嘛，就就那一年包大鱼两把钓，啊，格里嘎格里嘎的，要干没有，还没吐出来嘛，那多半谁不吐也买其他的带没，好，你东西交我不，东西搞的呀，你嘎你干没有，只有带没吐出来，要丢没丢。都拉比比马都比马哎你要抓比天天嘘 baby 要加多多你离的是哎妈说你妈的别米拉的 it was just another nightmare 哎妈说他的骗马巴的马后屋的恐龙身边的是哎妈别离的他哎妈马后屋的哎呦没要加的你不要拉比你要你回来的 turn the lights on 你也回来多的嘘 baby the power's out一边捏的，要加一的，没没辛苦的，像 A 加美的，现在叫的呀，忙的呀，有这么交关的话，我都不买的。俺也叫的呀，不好用的，那明也叫，明也叫的呀，喂，明 Alice 不好用的，俺自己的，俺也不好用的，你不来多的，俺自己的巴拉喂的，哎来的，哎，现 A 买的要那边没得的，这嘛是有啥，变比如，哎，都 A 加的不喏，那就那格里加变多少元？哎，那哎那边要你啊！一边的，哎。Alan, you're scaring me now. 哎，那现在把我叫我弄你啊，哪的？你哎家没离的，哎谁嘛到我这屋来的？老大看怎么样？他好不一样嘛，哪的哈？现在有你这么拍屁股啊，兄弟！你白呀，现在专心的白没的，现在年纪些没的，起码现在做人口语也不孬。不过哎家没聊家哎的，我他妈六十六没的哈。我 every web 片的呀，哪来背你呀？这不暴毙？我没照点戏啊的耶！啊！哎嘞，让 A 组变，让 A 组没得的，你妈个嘞个！咱没把哪做的？是有碰他哪的？你碰哪的？哎，谁拿的？谁拿的？啊，你看这眼看到没呀？哎，那文物难，我们下马也没的。你那南疆我们没去耶的。
မင်းကိုဖျက်ခွေမပေးဘူးဖြစ်နေရတဲ့တကယ်ကမင်းရှိမှပဲရှိရဲ့အိမ်ရတဲ့အမှနှလုံးသားဆိုတာမရှိဘူးတဲ့ပုံတိုင်းနဲ့ဖုံးသွမ်းနေရတဲ့အေးနှလုံးသားကိုအစင်းနဲ့ပြန်ပြီးတော့တိုက်ထုတ်မှရမယ်တဲ့ဟာတော့မစင်နေတာရုပ်တူနေရတော့ပါရဲ့ he's mr shit အဲ့ဒါမစ္စတာကြက်လို့ခေါ်ရေးပေါ့နော်သူ့မလန့်ပါနဲ့တဲ့ဟာခါနဲ့ပြခွက်တာသူ့ဒါဒီကောင်မလန့်နဲ့ပေါ့နော်ဒီကောင်ကကျွန်တော်ဘက်ကလူသဘောမျိုးကလစ်ကောက်တုံးလိုက်တော့တဲ့တော်တော်ဆိုးရစာရေးစရာဗျာသူလောက်တာနဲ့ကျွန်တော်ကအလျက်ဒုက္ခရောက်နေဟပ်တဲ့အငှက်တီထွက်လာမယ်တင်လေဟုတ်တယ်ဒါငှက်ဒါဘာကြီးတွေဒါဘာကြီးတွေဒါပြဘာကြီးထားတယ်အဲ့ဒါเฮ้ย THR MO อ่ะเดโมสดิโอ้ดับๆๆบอกอ่ะโอ้ตามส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 ก็พาอยู่อ่ะมะเนช้อปปิ้งคาร์ดิพับบาเวสว่ะดะพับเวพับเวกี่ใบดาแห่แห่ติถုတ်ซ้าไล่ป้องลูกเว้ยป้องอ่ะสัดลูกยาล่ะไม่ดีไอ้แลนจ้องอัจฉันๆต้ายองค์ก็ไล่เนี่ยแหละช้อปปิ้งแคทตัวดาซีเว่ยชิ้นนี่อ่ะฮะฮะถ้าติดตาฮะแลนนี่คนน่ะทําไว้ดิถ้ารู้ไม่เอาบายยี้ท่าได้ไม่ดีบายยี้ท่าเลยคว้นขึ้นได้มั้ยเปียแท้ต่ายน่ะโอเคแท้ต่ายဖုန်းလိုက်ဖုန်းလိုက်မဟုတ်ဘူးငါလမ်းကြောင်းကြံကြံတိုင်းကိုငါလိုက်ရတယ်ဒီမှာလမ်းကြောင်းလမ်းကြောင်းတော့သူကလမ်းကြောင်းပဲအော်လမ်းပွင့်သွားပြီဟာပဲ I'm leaving you ကျွန်မရှင်းကိုထားခဲ့နေပြီတဲ့ဘာတဲ့အဲ့ဒါကျွန်မရှင်းကိုထားခဲ့ပြီတဲ့ကျွန်မနောက်တယောက်တွေ့နေပြီတဲ့အခြားတယောက်ကျွန်မကြိုက်နေပြီတဲ့အဲ့ဒါဘာလဲဘာလျှောက်ပြောနေတာလဲအဲ့လိုတော့မရောက်သေးတဲ့ရှင်းမကျွန်မကိုမချစ်တာတဲ့ရှင်ကရှင်တော့မှရှင်ချစ်တာမဟုတ်ဘူးလေရှင်အလုပ်နဲ့ပဲရှင်ဘုန်းချက်နေရလीကဘာမှဘယ်ရာအထက်မဆိုကမင်းကိုချစ်တယ်တဲ့မင်းမားနေပြီတဲ့မောက်ဘူးမင်းဘာတူလဲတဲ့မင်းကမင်းမမဟုတ်ဘူးတဲ့အဲ့ဒါရှင်ဖာကြီးလုံနေရလဲတဲ့ပြီးပြန်ဖွင့်လိုက်လीတဲ့ It wasn't true ဒါအမှန်တရားမဟုတ်ဘူးတဲ့ဒါငါအရင်တော့ဖြစ်ခဲ့ကိစ္စကြီးမဟုတ်ဘူးတဲ့ဒါဖာကြီးတားလေရှူชูพอสว่าพะแนพะแนสินพะแนสินหละพะแนติดตาลีบ่เนาะพะแนบูลีบ่งาจังเราซีเว่ชินงาฟงปินเลยอยู่ဖြတ်ပြီးတော့งากูงาเยยตาเกเด้ปินเลยอยู่ဖြတ်နေရဲ့ပုံစံမျိုးဗောเนาะงาสีไว้งาจัดต่ายဖြစ်เลยเมโอเคเว้ยสว่าทะดาโปล่ะมาทะดาโปล่ะมาดีมาง่ะพอมาง่ะตะกองนานี่ดีบาเอสพาอยู่ดาหัวจุ๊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 บ่อยู่ดอมเมนมีบาบ่บ่ปูจุ๊มเนี่ยจม้าโตตั้วขึ้นไปเด้จม้าโตจุ๊ผีไปบาเด้ชินโตซุ้ยกองนี้ไปเด้ชิชิเยวุฒุจม้ากุญีไปแม่เด้เด้ကျမရှိတော့တလုံးချစ်သွားပြီမဲတဲ့မင်းကဘာပြောချက်ကမဟုတ်တာအရင်တော့ဖြစ်ခဲ့တရားဗျာလားအမိုင်းအမတို့ကိုလုံးမိနေပြီတဲ့မင်းကိုပြန်ခေါ်ဖို့ကဘယ်တော့မှစာရေးမှာထည့်မရေးတင်ခဲ့ဘူးတဲ့တော့မှရှင်းပါရုံညာလေးတဲ့ဓာတ်ကိုချထားလိုက်တဲ့ငါဖြတ်ထုတ်တော့မဲတဲ့ဒီအပိုင်းကိုတဲ့အာသဘောပေါက်သွားပြီဘာပဲပါချာကာဆိုရဲ့မိမောမိမရေနစ်တည်သွားတာရေနစ်တည်သွားတာကိုသူ့သူရဲ့ယောက်ျားသူမဟုတ်ချစ်သူပေါ့နော်သူချစ်သူကပြန်ခေါ်တာသူရဲ့ဝိတ္ထုရဲ့မှာဗျာသူ့မိသူ့ရဲ့ဟိုတော့ပြောမယ်သူ့ကောင်မလေးကို
ပြန်ကဲပုံစံမျိုးရေးလိုက်ရထည့်ပြီးတော့အဲ့တော့သူကောင်မလေးကသူ့ဝိထုရဲ့နေကအတိုင်းပြန်ရောက်လာတယ်ပြန်ရောက်လာရဆိုရင်မဲ့တကယ်သူ့ကောင်မလေးမဟုတ်တော့ဘူးဗျာတလားတခြားတယောက်ဖြစ်နေရအဲ့တခြားတယောက်ကအခုကျွန်တော်ကိုလိုက်တက်နေရဲ့အဖွားကြီးဒါရှင်နေတည်သွားရဲ့အဖွားကြီးမဟုတ်ဘူးဗျာတလားဒါတော့မစိမ်းရှာရှည်ပြီးတော့ပြန်ခေါ်လိုက်တဲ့တယောက်ပေါ့နော်ကျွန်တော်နဲ့ဖြစ်ရလာသူညာအဲ့လိုနဲ့ဝိထုရဲ့ကနေတော့မတ်စ်ကအဖွားကြီးကိုဖျက်ထုတ်ပလိုက်တာဗျာအဲ့တော့ဖွားကြီးကမကျင်တတ်ဘူးမကျင်တတ်တော့အခုဒီဝိထုရဲ့နေရုံးဆော့ဖို့လုပ်နေရကျွန်တော်ထင်တာအဲ့ဖွားကြီးကိုနှိမ်နှင်းဖို့ကျွန်တော်ကိုထည့်ရေးလိုက်တယ်တင်နေတဲ့အိမ်ကတကယ်ရှိမယ်လို့ငါယုံကြည်ပါရဲ့တဲ့ဟာငှက်ငှက်ချတော့နေငှက်ချတော့အိမ်ဟုတ်တယ်ဟုတ်တယ်ဒီတဲ့အိမ်အဲ့နော်ကျွန်တော်တဲအိမ်တော့တွေ့ပြီငါထက်တိုင်းငါမနေဘူးဒီတဲ့ကိုတဲ့ဒီမာဒီမာဒီမာဒါငှက်ချတော့နေအိမ်ဘယ်ကနေရှုပ်တယ်ကြာသူကစိတ်ဥစ္စာဆိုတော့โอเคไอ้โบลาบิมางัดกาวนานี่ตะมาเบยောက်เนี่ยเลยดิตะมาตั้วขึ้นไปบาดิเอลัสงาลานี่พี่ดิ refused to do as he was told โอ้คายในเกซาไม่อยากจะยิ้มเป๋เกเรดิงาตู้เย้เสยกินเนี่ยปုံสันใต้ตู้ไม่เย้เกอูบ่เนาะวุฒิโกก็น้องจะตั้วไปได้ไม่อยากจะอม้าเยอีเบ้ดินี่ที่มาจะตะลงเตียเอาเมดิเยบวายอ่ะต้อมแม่เซ็งแท้ยีไล่ได้ตะหยอกบ่เปียตะแกอเสร็จบ่ห่ม Now you will never get her back แม่แม่มาเปลี่ยนขอรู้ไม่ย่าดอกเด้ไปโดมาฮ้ายตะดอกดาฮัตแมนน่ะไม่ดี I am much older than you อ่ะนี่แท้ปู่พี่โหว่ายิ้มมาเด้ปู่ตะจี้เด้นี่ปะทะมาอุ้งยีแกวุฒิตะตองมางาปู่พี่โหว่ายิ้มดิเด้ตะเป้วอูนี่อู้จีเน่ดีเด้พาไปไอ้เด็กเอาบาลูได้อ่ะชูเลยว่ะไหนมีตัวมาลาบ่เนาะว่าดีเอสซีนะคู่ก็ชื่อดีอ่ะจ้ะซอพี่เนาะไอ้ดีเอสซีบาเสร็จอ่ะแม้ตัวชื่อไอ้โหไม่ใช่หรอกเปียดีแล้วๆตัดลงยามเลยโปรท่าอ่ะเว้ยโทมัสก็